ଆମ ଜଗା ଭାରି ବଢ଼ିଆ। ମୋର ଈଶ୍ୱରେ ନ ଗଣିଲା ଅବହେଳନ କର୍ମ କଲା। ସଭାରେ ଯେତେ ଲୋକ ଥିଲେ ସତୀଙ୍କି ଦେଖି ନ ଉଠିଲେ। ପିତା ଅବଜ୍ଞା କର୍ମ ଦେଖି କୋପେ କମ୍ପଇ ଅଶ୍ରୁମୁଖୀ। ନିଜ ଶରୀର ମହାତେଜେ ନିବାରି ଭୂତଗଣ ମାଝେ। କୋପେ ବୋଲଇ ଉଚ୍ଚ ବାଣୀ ଯେ ମନ୍ତେ ସଭା ଲୋକ ଶୁଣି। କୋପେ କମ୍ପଇ ତାର ଦେହି କହଇ ପିତା ମୁଖ ଚାହି। ଦେବୀ ଉବାଚ ପ୍ରିୟ ଅପ୍ରିୟ ଅତିରେକେ ନ ଦେଖି ଯାର ଇହ ଲୋକେ। ଜଗତ ମଧ୍ୟେ ଯେତେ ଦେହି ତାହାଙ୍କ ପ୍ରିୟ ଆତ୍ମ ଯେହି। ଯେ ରୁଦ୍ର ସର୍ବ ଆତ୍ମା ହୋଇ ମିତ୍ର ଅମିତ୍ର ଯାର ନାହିଁ। ସେ ଯେ ଅଶେଷ ଜନ ଗୁରୁ ତ ବିନା କେହୁ ନିନ୍ଦା କରୁ। ଦେଖ ଏ ସଂସାର ବେଭାରେ ଯେ ସାଧୁ ଜନେ ନିନ୍ଦା କରେ। ଅନେକ ଦୋଷ କରିଥିଲେ ସାଧବେ ନ ଠରନ୍ତି ଭଲେ। ସକଳ ଦୋଷ କରେ କ୍ଷମା ସେ ଜନ ସାଧୁ ମହାତ୍ମା। ଏ ରୂପେ ଯେତେକ ପଣ୍ଡିତ ତାହାଙ୍କୁ ବୋଲନ୍ତି ମହତ। ଯେ ଗୁଣ ମାତ୍ରକୁ ଧରନ୍ତି ଦୋଷ ଗ୍ରହଣ ନ କରନ୍ତି। ତାହାଙ୍କୁ ବୋଲି ମହତର କେ ଅବା ଅଛନ୍ତି ଅପର। ଏ ମନ୍ଦ ସାଧୁ ପ୍ରତି ତାତ ତୁ ପାପ କଳ୍ପିଲୁ ନିଶ୍ଚିତ। ଅସାଧୁ ଜନ ପ୍ରାୟ ତୁହି ରୁଦ୍ର ବିଷୟ କୋପ ବହି। ଯେଣୁ ବୋଲାଉ ପ୍ରଜାପତି ସେ ଗର୍ବେ ନିନ୍ଦୁ ମୋର ପତି। ଏ ନୋହେ ମହତଙ୍କ କର୍ମ ଗର୍ବେ ହୋଇଲୁ ମତି ଭ୍ରମ। ଯେବେ ନିଅକ୍ଷର ମୁଖରେ ପ୍ରସଙ୍ଗ ଶିବ ନାମ ଧରେ। ଅଥବା ପଶେ ଶ୍ରୁତି ପଥେ ପାପ ନାଶଇ କ୍ଷଣ ମାତ୍ରେ। ଯାହାଙ୍କ ନାମ ଏ ଜଗତେ ସର୍ବମଙ୍ଗଳ ବହୁମତେ। ତୋର ଜୀବନ ପାପ ସିନ୍ଧୁ ଅଶିବ ହୋଇ ଶିବ ନିନ୍ଦୁ। ଯା ପାଦ ପଦ୍ମ ମଧୁ ଲୋଭେ ମହାନ୍ତ ଜନ ନିତ୍ୟ ସେବେ। କାମୀ କାମନା ସ୍ରବେ ଚହୁ ବିଶ୍ୱ ବାନ୍ଧବେ ଅଟେ ଯେହୁ। ସାଧୁ ମାନସ ଅଳି ବୃନ୍ଦ ବ୍ରହ୍ମ ଆନନ୍ଦ ମକରନ୍ଦ। ପାନାର୍ଥୀ ହୋଇ ସେବା କରେ ଯାହାର ଶ୍ରୀପାଦ ପଦ୍ମରେ। ତାହାରେ ଦ୍ରୋହ ଚିନ୍ତୁପିତ ଏ କଥା ବଡ଼ ଆଚମ୍ବିତ। ଯେ ସଦା ଶିବ ବିଶ୍ୱବନ୍ଧୁ ତୁ ତାରେ ଦ୍ରୋହ କରି ନିନ୍ଦୁ। ଜଟା ବିସ୍ତାରି ଶ୍ମଶାନରେ ବୁଲଇ ଶିବ ନିର୍ବିକାରେ। ଶ୍ମଶାନ ଭର୍ମ ମାଲ୍ୟ ତାର ନରକ ପାଳ ଅଳଙ୍କାର। କେବେ ହେ ଶିବଙ୍କୁ ଅଶିବ ତୋ ବିନା କେ ଅବା ବୋଲିବ। ବ୍ରହ୍ମାଦି ଦେବଗଣ ମାନେ କେ ଶିବ ମହିମା ନ ଜାଣେ। ତୁ କି ଜାଣିବୁ ସେ ମହିମା ଅଶେଷ ମଙ୍ଗଳର ସୀମା। ଶିବ ନିର୍ମାଲ୍ୟ ମଥା ପାତି ତଥାପି କେମନ୍ତେ ଘେନନ୍ତି। ଏହିଟି ପତିବ୍ରତା ଧର୍ମ ପାଷଣ୍ଡେ ସ୍ୱାମୀର ନିନ୍ଦନ। ଶୁଣିଲେ କାନେ ହାତ ଦେବ ତକ୍ଷଣେ ତହୁଁ ପଳାଇବ। ପାରିଲେ ତା ଜିହ୍ୱା ଛେଦିବ ଆପଣା ଜୀବନ ତ୍ୟଜିବ। ତୋ ବୀର୍ଯ୍ୟେ ଜନ୍ମ ମୋର ଦେହି ହୋଇଲା ପୂର୍ବ ପାପ ବହି। ସ୍ୱାମୀ ନିନ୍ଦନ ବାକ୍ୟ ସହି ଏ ଦେହ ନ ଧରିବି ମୋହି। ଯେ ନାରୀ ସ୍ୱାମୀର ନିନ୍ଦନ ଶୁଣି ଧରେ ନିଜ ଜୀବନ। ପୂର୍ବର ପାପ ଯେ ନ ସ୍ମରେ ତା ପ୍ରତିକାର ଯେ ନ କରେ। ଦିନ ବଞ୍ଛଇ ଦୁଃଖ ଶୋକେ ଅନ୍ତେ ସେ ପଡ଼ଇ ନରକେ। ଯେ ଆତ୍ମା ରାମ ବୈରାଗୀ ବିଧି ନିଷେଧ ପାରେ ଲଙ୍ଗି। ସ୍ୱଧର୍ମେ ନିଷ୍ଠା ଯାର ଥିବ ସେ ପର ନିନ୍ଦା ନ କରିବ। ଯେ ଅବା ବେଦ ବିଧି ଧର୍ମ ପ୍ରବୃତ୍ତି ନିବୃତ୍ତି ଲକ୍ଷଣ। ଶିବେ ତା ନ ସମ୍ଭବେ ତୁହି ଯେଣୁଟି ଆତ୍ମା ରାମ ସେହି। ଦରିଦ୍ର ବୋଲି ଶିବେ ତୁହି ନିନ୍ଦା ନ ବହ ଗର୍ବ ବହି। ଅଣିମା ଆଦି ଅଷ୍ଟ ସିଦ୍ଧି ଯା ତହୁଁ ଲୋଭେ ଯୋଗୀ ସାଧି। ତୋ ପରି ଯଜ୍ଞେ ଯେ ଭ୍ରମନ୍ତି କାହୁଁ ଲଭିବେ ସେ ସମ୍ପତ୍ତି। ତୁ ପାପୀ ଯେଣୁ ଶିବ ଦ୍ରୋହୀ ତୋ ଠାରୁ ଜାତ ମୋର ଦେହି। ଧିକ ଏ ଦେହ ନ ରଖିବି ଆଉ ଏ ଲଜ୍ଜା ନ ସହିବି। ତୋହର ସଙ୍ଗ ଦେବ ଜନ ଅଧିକେ ନାହିଁ ପ୍ରୟୋଜନ।
केही न बोलू दाक्षायणी अटैसी पर घरणी। मैत्रेय उवाच एमନ୍ତ दक्ष देवी कही कुंड उत्तर दिके जाई। जोगधरणा आगमने निश्चले बसिले आसने। स्वामीर अपमान अर्थे पितार अनादर चित्ते। पीतवसन परिधान पवित्र जले आचमन। हृदरे कल्पी महामन्यु पवन अधौर्धस्थानु। नाभिकमले सुनिश्चले प्राण धारण जोग फले। ए तिनि प्राण ऊर्ध्वे नेई उदान संगे हृदय थोई। हृदय प्राण संगे व्यापी कंठे ललाट चक्रे ख्यापी। भ्रूमध्ये थापी अनुमाने जोखिले ब्रह्मरंध्र स्थाने। स्वामी चरण ध्यान करी जोग नळे वायु धरी। मूर्धनि भेदी तत्क्षण शून्य मिलिला 10 प्राण। समाधि संभूत नळे सती शरीर वेक जळे। सती मरण कर्म चाहि जेतेक यज्ञशाळे थाई। भूमि गगने जे पाथिले हाहास बद उच्चे कले। देख ए देप देप नारी की अपमाने कोप करी। प्राण छाड़िले यज्ञशाळे पिता अमान्य कोप भरे। देख ए दक्ष प्रजापति गर्भे आचरिला अनीति। प्रजांग प्रति ए बोलई अनीति गला गर्भ बही। निज दुहितार निधने यत्न कला ए क्रोध मने। ए नुहे साधुंक बेभार धर्म कला गुरुतर। ए मंद वाक्य कहु जने सतीर प्राण अवसाने। सती मरण कथा शुणी नंदिकेश्वर वीरमणि। रुद्रगण को संगे लई बेगे धाइला रोष बही। विविध शस्त्र धरी करे मिलिला दक्ष यज्ञ घरे। एमंत प्रिया मुख शुणी ईश्वर स्थिर चित्ते गुणी। स्वभावे जगत ईश्वर जगत जार खेल घर। अळप अपमान बही कहंती पत्नी मुख चाहि। ईश्वर उवाच शुण सुंदरी कहूँ तोते तू जेणे पचारिलु मते। साधु विचार ए तोहर शुद्ध सुंदर मनोहर। बंधुकु बंधु भाव भळे अमान्य कले अवहेळे। तहि न थाई अपमान केशहु पुणी दुर्वचन। विद्यार बळे तप दाहे सुंदर वपु बय बहे। उत्तम कुळे जेहु जात सकल गुणे जे विख्यात। जाणई स्तुति स्मृति धर्म आगम निकम जे कर्म। से पुणी अविवेक बळे बंधु निंदई अवहेळे। महत तेजसे न सहे निरते मन गर्भ रहे। अज्ञानवादी बोली तारे सुख न लभे संसारे। जे प्राणी अभ्यागत देखी वक्रवदने बुझे आखि। बंधु हेले हे जान तोहि ता गृहे जीवन जोगाई। समरे अति बाण खाए अंगरे तेड़े पीड़ा नहे। बंधुर कुवचन बाण अनिशे दहे मन प्राण। तू पुणी पिता प्रिय बहु तार सुद धर्म कहु। तथापि पिता गृहे कले मान तू न पाइबु भले। जेणु मो आश्रे जेते छंती दक्षर प्रिय से नुहंती। असाधु जनंक स्वभाव निरते अशणी भाव। साधुंक सुपुण्य संपद देखी बहंती मने खेद। हिंसंती ताकु अकारणे हरिंकी जेने पुण्य जने। सभार मध्ये ता पितारे अवज्ञा कली मु बेभारे। ए मंद न विचार मने शुण कहूची सुमध्यमे। जे बंधु आगमन देखी उठंती आसन उपेखी। भावे आसंती किछि दूर वचन कहंती